ܣܦܪܐ ܕܐܝܘܒ ܩܦܠܐܘܢ ܕ15. ܘܓܘܘܒ ܠܗ ܐܠܝܦܙ ܬܝܡܢܝܐ ܘܐܡܝܪܗ: ܩܡܘ ܐܩܠܕܪ ܒܬ ܓܘܒ ܝܕܥܬܐ ܕܦܘܚܐ، ܘܡܠܐ ܦܘܚܐ ܕܡܕܢܚܐ ܟܣܗ؟ ܠܕܪܫܐ ܒܚܒܪܐ ܕܠܐ ܥܒܕ ܦܝܕܐ، ܘܒܗܡܙܡܢ̈ܐ ܕܠܐ ܥܒܕܝ ܠܗ ܝܘܬܪܢܐ؟ ܐܘܦ ܐܢܬ ܒܛܘܠܐ ܝܘܬ ܙܕܘܥܬܐ، ܘܡܟܠܘܝܐ ܝܘܬ ܗܓܝܬܐ ܩܡ ܐܠܗܐ. ܣܒܒ ܕܡܠܘܦܐ ܝܠܗ ܥܘܠܘܟ ܠܦܘܡܘܟ، ܘܓܒܘܝܐ ܝܘܬ ܠܫܢܐ ܕܝܕܘܥ̈ܐ. ܒܥܒܕܘܟ ܝܠܗ ܓܘܢܗܟܪ ܦܘܡܘܟ ܘܠܐ ܐܢܐ، ܘܣܦܘ̈ܬܘܟ ܓܘܘܒܐ ܝܢܐ ܥܠܘܟ. ܩܕܡܝܐ ܕܒܪܢܫܐ ܦܝܫܠܘܟ ܝܠܝܕܐ، ܘܩܡ ܪܡܝܬܐ ܐܬܐ ܠܘܟ ܠܗܘܝܬܐ؟ ܩܡܘ ܒܣܪ ܕܐܠܗܐ ܟܐ ܫܡܥܬ، ܘܚܡܬ ܩܐ ܓܢܘܟ ܥܩܠܕܪܘܬܐ؟ ܡܘܕܝ ܟܐ ܝܕܥܬ ܘܠܐ ܝܕܥܚ؟ ܟܐ ܦܪܡܬ ܘܠܐ ܝܠܗ ܥܡܢ ܗܘ؟ ܐܘܦ ܣܒܐ ܐܘܦ ܚܘܪܕܩܢܐ ܒܓܘܢ ܝܢܐ، ܒܘܫ ܓܘܪܐ ܡܢ ܒܒܘܟ ܒܝܘܡܢ̈ܐ. ܚܕܟܐ ܝܢܐ ܩܬܘܟ ܝܗܒܠܝܬ̈ܐ ܕܠܒܐ ܕܐܠܗܐ، ܘܚܒܪܐ ܒܢܝܚܘܬܐ ܠܟܣܠܘܟ؟ ܩܡܘܕܝ ܒܫܩܠܘܟ ܝܠܗ ܠܒܘܟ، ܘܩܡܘܕܝ ܒܠܓܙܐ ܝܢܐ ܥܝܢܘܟ، ܕܡܕܥܪܬ ܥܠ ܐܠܗܐ ܪܘܚܘܟ، ܘܦܠܛܬ ܡܢ ܦܘܡܘܟ ܗܡܙܡܢ̈ܐ؟ ܡܘܕܝ ܝܠܗ ܐܢܫܐ ܕܗܘܐ خالص، ܘܕܦܐܫ ܙܕܝܩܐ ܗܘܝܐ ܕܒܟܬܐ؟ ܗܐ ܒܩܕܝܫܗ ܠܐ ܗܡܢ، ܘܫܡܝܐ ܠܐ ܝܢܐ ܕܟܝ̈ܐ ܒܥܝܢܗ. ܟܡܐ ܙܘܕܐ ܓܘܢܓܣܐ ܘܚܪܝܒܐ ܐܢܫܐ ܕܫܬܐ ܐܝܟ ܡܝܐ ܥܘܠܐ. ܒܬ ܡܚܘܢܘܟ ܫܡܥ ܠܝ، ܘܐܗܐ ܕܚܙܐ ܠܝ ܒܬ ܗܩܢܐ. ܐܝܢܝ ܕܥܩܠܕܪ̈ܐ ܡܘܕܥ ܠܗܘܢ ܘܠܐ ܛܘܫܐ ܠܗܘܢ ܡܢ ܒܒܘ̈ܬܝܗܝ. ܐܠܝܗܝ ܒܢܘܫܝܗܝ ܦܝܫܠܗ ܝܗܒܠܬܐ ܐܪܥܐ، ܘܠܐ ܥܒܪܗ ܢܘܟܪܝܐ ܒܓܘܝܗܝ. ܟܠܗ ܝܘܡܢ̈ܐ ܕܒܝܫܐ ܗܘ ܟܐ ܩܪܡܬ، ܘܡܢܝܢܐ ܕܫܢ̈ܐ ܢܛܝܪ̈ܐ ܝܢܐ ܠܙܠܝܡ. ܩܠܐ ܕܨܒܐ ܒܢܬܝܬ̈ܗ، ܒܫܠܡܐ ܡܚܪܒܢܐ ܒܬ ܐܬܐ ܥܠܗ. ܠܐ ܗܡܢ ܠܕܝܪܐ ܡܢ ܚܘܝܐ، ܘܡܝܬ ܗܘܐ ܠܗ ܠܣܝܦܐ. ܟܐ ܚܕܪ ܗܘ ܒܘܬ ܠܚܡܐ، ܐܝܟܐ ܝܠܗ؟ ܟܐ ܝܕܥ ܕܗܙܪ ܝܠܗ ܒܐܝܕܗ ܝܘܡܐ ܕܚܘܝܐ. ܟܐ ܡܙܕܝ ܠܗ ܐܝܩܘܝ ܘܐܘܠܨܢܐ، ܟܐ ܓܠܒܝ ܠܗ ܐܝܟ ܡܠܟܐ ܗܘܕܪܐ ܠܦܠܫܐ. ܣܒܒ ܕܦܫܛ ܠܗ ܥܠ ܐܠܗܐ ܐܝܕܗ، ܘܥܠ ܡܨܐ ܟܠ ܙܘܪܒܢܐ ܠܗ ܓܢܗ. ܟܐ ܪܚܛ ܥܠܗ ܒܩܕܠܐ ܩܫܝܐ، ܒܚܠܝܡܘܬܐ ܕܚܨܐ ܕܡܛܠܗ. ܣܒܒ ܕܟܘܣܐ ܠܗ ܦܬܗ ܒܬܪܒܐ، ܘܥܒܕ ܠܗ ܬܪܝܨܘܬܐ ܥܠܠ ܡܢ ܥܝܘܬܐ، ܘܫܪܐ ܠܗ ܒܡܕܝܢܬ̈ܐ ܚܪܝܒ̈ܐ، ܒܬ̈ܐ ܕܠܐ ܝܬܒܝ ܓܘܝܗܝ، ܕܗܘܕܪܐ ܝܢܐ ܠܩܘܚܢ̈ܐ. ܠܐ ܗܘܐ ܕܘܠܬܡܢܕ، ܘܠܐ ܩܘܝܐ ܕܘܠܬܗ، ܘܠܐ ܦܪܣ ܒܐܪܥܐ ܡܠܝܗܝ. ܠܐ ܥܒܪ ܡܢ ܚܘܝܐ، ܠܢܘܪܒܐ ܒܬ ܡܒܪܙ ܠܗܐ، ܘܒܬ ܥܒܪ ܒܪܘܚܐ ܕܦܘܡܗ. ܠܐ ܗܡܢ ܒܒܛܝܠܘܬܐ، ܚܠܛ ܠܗ، ܣܒܒ ܒܛܝܠܘܬܐ ܒܬ ܗܘܝܐ ܦܘܪܥܢܗ. ܒܠܐ ܝܘܡܗ ܒܬ ܦܐܫ ܬܘܡܡܐ، ܘܦܐܘܗ ܠܐ ܗܘܐ ܬܠܝܠܐ. ܒܬ ܡܢܬܪ ܐܝܟ ܓܦܬܐ ܒܣܝܪܗ، ܒܬ ܪܦܐ ܐܝܟ ܙܝܬܐ ܦܩܚܗ. ܣܒܒ ܓܡܥܬ ܕܚܢܦ̈ܐ ܒܬ ܗܘܝܐ ܥܩܪܬܐ، ܘܢܘܪܐ ܒܬ ܐܟܠ ܡܫܟܢܐ ܕܐܟܠܢ̈ܐ ܕܪܫܘܬ. ܒܒܛܢܐ ܓܗܘܐ ܘܡܗܘܘܝܐ ܥܘܠܐ، ܘܟܣܝܗܝ ܟܐ ܬܪܨܐ ܦܠܡܐ. ܐܡܝܢ.